ຄົນເຍອະມາກໆ ວ້າວ. ຕອນນັ້ນນ້ອງຂວັນມາກໍຍັງບໍ່ເຫັນນະ ຈັ່ງຊີ້ ເພິ່ນຫາສົງໄສ ເດີ ນ້ອງຂວັນຍັງບໍ່ໄດ້ເຂົ້າມານີ້ ເຂົາເຈົ້າມາເຮັດຫຍັງນັ້ນເຕັມເລີຍ. ປ້າ ສົງໄສເຂົາເຈົ້າລໍເຂົ້າໄປເບິ່ງໄອ້ເມືອງໄດໂນເສົາ. ສະບາຍດີ ສະບາຍດີພີ່ໆ FC ທັງຝັ່ງໄທ ແລ້ວກໍຝັ່ງລາວ ແລ້ວກໍຕ່າງປະເທດເດີຈ້າເດີ. ມື້ນີ້ນ້ອງຂວັນກໍມາ ມີໂອກາດມາເອເຊຍທິບເນາະຄະທຸກຄົນ. ວ້າວ ບໍ່ຫຼາຍ ຊາວຕ່າງຊາດຄືຫຼາຍແທ້ນີ້. ວ້າວ ເຈົ້າມາຫຍັງກັນນີ້? ນີ້ນະຄະທຸກຄົນ ຄວາມເປັນລະບຽບຂອງຄົນໄທທີ່ເຂົາເຈົ້າຈັດມາເນາະ ເພິ່ນຊິແບບວ່າເນີນີ້ ເພິ່ນຊິແບບວ່າ ທາງເຂົ້າທາງອອກນີ້ ຄືຈຸດນີ້ກໍຄືຊິເປັນຈຸດທີ່ວ່າຕວດຄົນເຂົ້ານັ້ນເອງເນາະທຸກຄົນ. ຖ້າຄົນໃດທີ່ວ່າເອົາຂອງທີ່ຜິດກົດໝາຍເຂົ້າມາ ເພິ່ນກໍຊິບໍ່ໃຫ້ຜ່ານນະທຸກຄົນ. ເອົາງ່າຍໆ ກໍຄືຈຸດນີ້ກໍຊິເປັນຈຸດທີ່ກອງຄົນທີ່ບໍ່ດີ ຫຼືວ່າຄົນທີ່ວ່າຖືອີ່ຫຍັງທີ່ແບບເຂົາຫ້າມຫັ້ນນະທຸກຄົນ ຖືອີ່ຫຍັງທີ່ແບບເຂົາຫ້າມເຂົ້າມາ ຫຼືວ່ານ້ອງຂວັນເຂົ້າໃຈຜິດບໍ່? ກະຄັນຖ້າເຂົ້າໃຈຜິດກໍຂໍໂທດຂໍອະໄພນຳເດີຈ້າເດີ. ວ້າ ກຳລັງແຫ່ກັນເຂົ້າມາຫຼາຍແຮງອີ່ຫຼີທຸກຄົນ. ວ້າ ນີ້ເລີຍທຸກຄົນ ນີ້ ຄືຈຸດນີ້ເນາະ ເອເຊຍທິບນີ້ຄືເພິ່ນຊິຈັດງານເຄົ້າດາວເນາະທຸກຄົນ ຊາວຕ່າງຊາດກໍເລີຍມາກັນຫຼາຍເນາະ ແຕ່ວ່າບໍ່ແມ່ນມື້ນີ້ເນາະ ກະເລີ່ມງານກະວ່າວັນທີ 31 ເນາະ. ໂອ້ ມີອີ່ຫຍັງນີ້? ວ້າວ ເປັນຕາຮັກແທ້ນີ້ ເປັນຕາຮັກແທ້ອັນນີ້. ວ້າວ ນ້ອງໝີ ວ້າວ ສວຍ ສວຍ. ໂອ້ ວ້າວ ສວຍ ເປັນຕາຮັກແທ້ທຸກຄົນ. ເຈົ້າໝີ ເຈົ້າໝີສອງຕົວ. ເອີຍ ໜ້າຮັກແທ້ນີ້. ວ້າວ ໂອ້ ໜ້າຮັກແທ້. ໂອ້ ເປັນຕາຢາກເຂົ້ານຳແທ້ທຸກຄົນ. ວ້າວ ງາມອີ່ຫຼີ. ໂອເຄເນາະ ໄປທຸກຄົນ ດຽວນ້ອງຂວັນຊິພາໄປເລາະ ພາໄປເລາະກ່ອນ. ໄປໂຊນໃດດີ? ໄປໂຊນນີ້ກໍໄດ້. ໂຊນນີ້ກໍຫຼາຍນະທຸກຄົນ ໂຊນນີ້ກໍຄົນຫຼາຍ. ວ້າວ ໂຊນນີ້ກໍຄົນຫຼາຍ. ປ້າ ດຽວ ມີແຕ່ຊາວຕ່າງຊາດ. ປ້າໂທ້ ຊາວຕ່າງຊາດຫຼາຍ. ວ້າວ ທຳເອົາເອເຊຍທິບແທບແຕກເລີຍທຸກຄົນເອີຍ. ພິລຶກອີ່ຫຼີ ໃຜມາກໍຕ້ອງຮ້ອງວ້າວ ວ້າວ. ໂອ້ ໂອ້ ຊາວຕ່າງຊາດເຂົາເຈົ້າມານັ່ງ. ແຮ່ງຮອດມື້ໃກ້ຊິ ແຮ່ງຮອດມື້ໃກ້ຊິ ອີ່ຫຍັງ ໃກ້ຊິປີໃໝ່ແລ້ວເນາະ ຊາວຕ່າງຊາດແຮ່ງຫຼາຍທຸກຄົນ ຊາວຕ່າງຊາດແຮ່ງຫຼາຍ ແລ້ວກໍແຮ່ງແຫ່ກັນເຂົ້າມາ. ປ້າ ໃນເບິ່ງທຸກຄົນ ເຂົາເຈົ້າມານັ່ງຢ່າງສະບາຍໃຈເລີຍທຸກຄົນ. ສຸດຍອດ. ໂອ້ ມີຕົ້ນຄຣິສມາດດ້ວຍທຸກຄົນ. ນີ້ຕົ້ນຄຣິສມາດ ຕົ້ນໃຫຍ່ມາກ ຕົ້ນໃຫຍ່ແຮງ. ປາດ ວ້າວ ເບິ່ງເຂົາເຈົ້າ ເຂົາເຈົ້ານັ່ງ ເຂົາເຈົ້ານັ່ງພັກ ສວຍງາມ. ນີ້ນະຄະທຸກຄົນ ບອກໄດ້ເລີຍວ່າ ເອເຊຍທຣິບໄມ່ມີທີ່ເດີນແລ້ວ ຕອນນີ້ ດູ ມອງໄປທາງໄຫນກໍມີແຕ່ຄົນ ມອງໄປທາງໄຫນກໍມີແຕ່ຕ່າງຊາດ ເຍີະມາກ. ສຸດຍອດ. ນ້ອງຂວັນມາຕອນນັ້ນ ນ້ອງຂວັນກໍຍັງບໍ່ເຫັນເລີຍ ຄຣິສມາດ. ສະແດງວ່າເພິ່ນຫາກະຊິເອົາມາຕັ້ງເນາະທຸກຄົນ ສະແດງວ່າເພິ່ນຫາກະມາຕັ້ງໄວ້. ປ້າ ໂອ້ ມີນ້ຳຕົກ ນ້ຳຕົກກະງາມ ມີໝ່ອງນັ່ງຖ່າຍຮູບນະທຸກຄົນ. ດູ ຮ້ານອາຫານຕ່າງຊາດ. ໂອ້ ມີໂຊນຂາຍຂອງດ້ວຍ. ວ້າວ ທຸກຄົນດູນີ້ ວ້າວ ຄົນເຍີະມາກ ຄົນເຍີະມາກໆ. ວ້າວ ຕອນນັ້ນນ້ອງຂວັນມາກໍຍັງບໍ່ເຫັນແນວນັ້ນຊີ້. ສົງໄສເພິ່ນຫາກະໃສ່ ສົງໄສເພິ່ນຫາກະໃສ່ ເພິ່ນຫາກະມາຕັ້ງເນາະ. ໂອ້ ທຸກຄົນ ສ່ຳຊິກິນ ສ່ຳຊິຊື້ ສະດວກສະບາຍ ປ້າ ສະດວກສະບາຍເລີຍ. ເບິ່ງທຸກຄົນ ໂຊນເຂົາເຈົ້າຂາຍຂອງ. ຄົນໄທນີ້ທຳເຖິງຂະໜາດເນາະ. ນີ້ແຫຼະເປັນຈຸດດຶງດູດເນາະທຸກຄົນ ເປັນຈຸດດຶງດູດໃຫ້ຊາວຕ່າງຊາດ ຫຼືວ່າທຸກໆຊາດທີ່ວ່າມາທ່ຽວນີ້ເນາະ. ບໍ່ໃຫ້ອົດ ບໍ່ໃຫ້ຢາກ ບໍ່ໃຫ້ຫິວເລີຍ. ໃຜຕ້ອງການຫຍັງ ມີຄົບໝົດເນາະທຸກຄົນ. ແລ້ວອີກຢ່າງ 100% ໜຶ່ງກໍຄື ເພິ່ນຊິຕິດປ້າຍໄວ້ນະຄະທຸກຄົນ ເພິ່ນຊິຕິດປ້າຍໄວ້ ຂາຍຕາມ ນີ້ກໍຄືເພິ່ນໜ້າຈະ ເຂົາໜ້າຈະເອີ້ນວ່າບູດ ບູດບໍ? ອັນນີ້ເພິ່ນຈະຂຶ້ນໄດ້ຢູ່ບໍ່? ເຂົາເຈົ້າມາວາງບູດເນາະ ເຂົາເຈົ້າມາວາງບູດ ບູດຂາຍຂອງນີ້ເນາະ ເອີ້ນວ່າບູດຂາຍຂອງ. ປ້າ ຄົນຂ້າງໃນເຕັມເລີຍ. ປ້າ ປ້າ ເຕີ ນ້ອງຂວັນຍັງບໍ່ໄດ້ເຂົ້າມາເລີຍ ເຂົາເຈົ້າມາເຮັດຫຍັງກັນເຕັມເລີຍ. ປ້າ ສົງໄສເຂົາເຈົ້າລໍເຂົ້າໄປເບິ່ງໄອ້ເມືອງໄດໂນເສົາ ສົງໄສເຂົາເຈົ້າລໍເຂົ້າໄປເບິ່ງໃນເມືອງໄດໂນເສົາ. ດຽວຊິພາທຸກຄົນມາເບິ່ງທາງນີ້ນຳເນາະ ຊິເປັນຈັ່ງໃດ. ວ້າວ ທຸກຄົນ ເພິ່ນເຮັດໄດ້ຈັ່ງໃດນີ້? ດຽວໆໆໆ ເພິ່ນເຮັດໄດ້ຈັ່ງໃດ? ເພິ່ນເຮັດໄດ້ຈັ່ງໃດທຸກຄົນເບິ່ງ. ໂອ້ ນ້ຳຕົກຢູ່ບົນລິບນະເນຍ ນ້ຳຕົກຢູ່ບົນລິບນະເນຍ. ປ້າ ທຸກຄົນ ເພິ່ນເຮັດໄດ້ແນວໃດເນາະອັນນີ້ ນ້ອງຂວັນງົງໝົດເລີຍ. ແລ້ວອີກຢ່າງນະ ອີກຢ່າງເພິ່ນກະແບບວ່າ ນີ້ນະ ຕົ້ນໄມ້ຢູ່ບົນດາດຟ້າ ທຸກຄົນ ເພິ່ນເຮັດໄດ້ແນວໃດ? ປ້າ ຢູ່ບົນຕຶກເລີຍແຫຼະນີ້ ເຂົາເອີ້ນວ່າຕຶກເລີຍແຫຼະນີ້. ສວຍງາມຂະໜາດນີ້ ເພິ່ນເຮັດໄດ້ຈັ່ງໃດ? ຄົນໄທນີ້ຖືວ່າສຸດຍອດແຮງເນາະ ກັບການທີ່ວ່າອອກແບບນັ້ນນີ້ນີ້ ຖືວ່າໄດ້ອັນດັບໜຶ່ງເລີຍກໍວ່າໄດ້ເນາະ. ໂອ້ ສວຍງາມ. ເປັນຈຸລະສິກທີ່ວ່າດຶງດູດຊາວຕ່າງຊາດ ຫຼືວ່າດຶງດູດຄົນໄທທີ່ໄດ້ມາທ່ຽວ ໄດ້ມາເບິ່ງ ເຫັນກັບຫູກັບຕາຊີ້ເນາະ. ບໍ່ຢາກຈະເຊື່ອວ່າມີນ້ຳຕົກຢູ່ນີ້ ເບິ່ງທຸກຄົນ ບໍ່ຈຳເປັນຕ້ອງໄປເທິງພູເທິງຜາກະເຫັນນ້ຳຕົກໄດ້ເນາະທຸກຄົນ. ເບິ່ງ ສຸດຍອດ ປາດເທີທຸກຄົນ ເບິ່ງ ຊາວຕ່າງຊາດພາກັນຢືນແຫ່ຖ່າຍຮູບກັນຍົກໃຫຍ່ເລີຍ. ປາດ ເພິ່ນກໍບໍ່ເຄີຍເຫັນເນາະວ່າ ຄົນໄທເຂົາຄືເຮັດໄດ້ຊັ້ນຊີ້ນະທຸກຄົນ. ເບິ່ງເຂົາເຈົ້າຖ່າຍຄລິບຖ່າຍຮູບ ປາດ ນ້ອງຂວັນ ຂະໜາດນ້ອງຂວັນເຫັນ ນ້ອງຂວັນຍັງຕະລຶງ. ນ້ອງຂວັນເຫັນ ນ້ອງຂວັນຍັງຕະລຶງເລີຍວ່າ ເຈົ້າເຮັດໄດ້ຈັ່ງໃດ? ປາດ ສຸດຍອດ ໃນຄວາມສວຍຄວາມງາມນີ້ເດ້ ເປັນອີ່ຫຍັງທີ່ວ່າສວຍງາມແຮງ. ປາດ ທຸກຄົນ ບໍ່ເຄີຍເຫັນຂະໜາດນີ້ທຸກຄົນ. ນີ້ເບິ່ງຊາວຕ່າງຊາດເຂົາເຈົ້າຖ່າຍຮູບ. ປາດ ທຸກຄົນ ສຸດຍອດ ສຸດຍອດແຮງ. ປາດ ໂທ້ ໂອເຄນະທຸກຄົນ ດຽວນ້ອງຂວັນຈະຈົບຄລິບໄວ້ພຽງສ່ຳນີ້ກ່ອນເດີ. ດຽວພົບກັນໃໝ່ຄລິບໜ້າ ວ່າຊິເປັນຈັ່ງໃດນັ້ນ ລໍຕິດຕາມຊົມກັນໄປເລື້ອຍໆເດີຈ້າເດີ. ຝາກກົດໄລ ກົດ Subscribe ໃຫ້ນ້ອງຂວັນແດ່ເດີຈ້າ. ດຽວສຳລັບຄລິບນີ້ນ້ອງຂວັນກໍຊິຂໍກ່າວຄຳວ່າ ສະບາຍດີ ສະຫວັດດີຄ່ະ ພົບກັນໃໝ່ຄລິບໜ້າຈ້າ.